ခန္ဓာစုကမြည်ကျွေးရဒုက္ခအပူတိုးယုံတာတဲ့သမားတို့ခန္ဓာတွေเนาะဒါဒီဟာလေးကိုရွှေ့လိုက်ပါမယ်เนาะပစ္စည်းစုမူဘုံဆိုင်ဟုထိုက်သူတုံးကြပါအနေမရဲတေမရဲအမြဲကြောက်ရပါတရားစုမှကိုယ်ပါရမုချမုချစိတ်အေးပါအနေလေရဲ့တေရဲ့အမြဲအမြဲကိုနောက်ပါအတိအင်္ဂံကိုဘုရားဧကနာစိတ်ကံဒီလူလောကမှာဖို့သုံးဖို့ရှိပါတယ်တဲ့တိတ်ကတော့ညီကျွေးဖို့ခန္ဓာစုတာတဲ့နှစ်ကကြတော့ထိုက်သူသုံးဖို့အတွက်ပစ္စည်းစုတာတဲ့เนาะနံပါတ်3ကတော့ကိုယ်ပိုင်ရဖို့တရားစုတာတဲ့တရားစုတာဆိုတော့အဲ့ဒီသုံးဖို့သုံးဖို့ထဲမှာခန္ဓာဒီကျမတို့ရဲ့ခန္ဓာထဲမှာလေစွမ်းအားကိုများရအောင်မဖော်ထုတ်ပဲနဲ့ဒီခန္ဓာကြီးကိုအလိုလိုက်ပြီးတော့ဟာလာအမျိုးမျိုးမေရောပေါ့ဆနေတဲ့သူကခန္ဓာစုတဲ့ခန္ဓာကိုစုတဲ့သူပါတဲ့ခန္ဓာကိုစုတဲ့သူကခန္ဓာကကိုယ်တောင်ကိုမထမ်းရပဲကိုကသာခန္ဓာတောင်ကိုထမ်းနေရတဲ့သူတို့တဲ့ခန္ဓာစုတာမြေကြီးတိုးဖို့သာဖြစ်ပါလေဆိုလိုတာလေစားတယ်စားတယ်ဆိုတော့မစားရဘူးလားစားရတယ်ဟာနန့်နဲ့ချိုးရပြန်ပြီဟိုဟာလေးဝှစ်ချင်ပြန်ပြီဒီခန္ဓာကိုအလိုလိုက်နေရတာကိုပြောတာဖြစ်ပါလေဒီခန္ဓာကိုကကျွန်တော်တို့ကအတိုးတွေဟလာကို့အတွက်ကို့အတွက်ထုတ်သုံးလို့ရတဲ့ဟာတွေရှိတယ်စွမ်းအားတိုးအောင်လုပ်လို့ရတာရှိတယ်ဒါပါလဲဆိုရင်အခုကျွန်တော်တို့ကဒီလိုကောင်းတာတွေကုသိုလ်လုပ်နေတယ်အခုကျွန်တော်တို့ပြောနေတဲ့အချိန်မှာကုသိုလ်တွေဖြစ်နေတယ်လေကုသိုလ်တွေဖြစ်နေဆိုဒါကုသိုလ်တိုးတဲ့ခန္ဓာဒီခန္ဓာကိုကနေပြီးတော့ကောင်းတာတွေလုပ်နေတယ်ကျွန်မဆိုလို့ရှိရင်လေးလတစ်ချိန်သွေးလှူတယ်လေးလတစ်ချိန်သွေးလှူတယ်ဆိုရင်ရိုးရိုးတီတိုင်းနေလိုက်တယ်ဆိုလို့ရှိရင်ဒါကအလကားဖြစ်သွားမှာဒီခန္ဓာကိုယ်ကနေလူတယောက်ရဲ့အသက်ကို၄လတကြိမ်ကယ်တယ်ဆိုဟာဒီခန္ဓာကိုယ်ကအမျက်ထုတ်တာပဲဒါကျမကတော့အမြဲအဲ့လိုပဲပြောတယ်ခန္ဓာကိုယ်ကအမျက်ထုတ်ပြီးတော့နိဗ္ဗာန်ရောက်ကြောင်းအထောက်ပံ့ဖြစ်အောင်လို့လှူတာသွေးသားလှူသွေးလှူတာပေါ့နော်သွေးလှူတာပေါ့တိတ်ကျင်တတ်တယ်သွေးလှူမယ်အသိမကြခင်မှာရပ်ပိုင်းတော့မှာကျမလှူတော့မှာ33ကြိမ်မှာလှူမှာပေါ့နော်ဆိုတော့ခန္ဓာကိုယ်ကကျမအမျက်ထုတ်တာဟာလာဒီမြေစာဖြစ်သွားမဲ့ခန္ဓာကိုယ်ကြီးရနေပြီးတော့အမြတ်ထုတ်တဲ့ဟာမျိုးဖြစ်ရမယ်ခန္ဓာကိုယ်ကတောင်းအောင်မထမ်းမဲနဲ့နော်ဒီမြေကြီးတိုးအောင်မကျွေးနေရမဟုတ်ပဲနဲ့နေ့တိုင်းလဲကို့အတွက်မြေတိုးတက်တယ်နော်အဲ့လိုလဲခန္ဓာကိုယ်အတွက်စားပြန်ပြီဟလာစားလို့စားတာတမျိုးဗာလဲမစားဘဲနဲ့ဗဇက်အရသာခံပြီးစားတာများများလေအဲ့လိုမျိုးပြောတာပါတေတော့လဲခန္ဓာကိုယ်မြေကြီးတဲ့ကျွေးလဲရတာပဲဒုက္ခပူလဲနောက်ထပ်တိုးလာတာပဲတရားမစုပဲပစ္စည်းတမျိုးတည်းသာစုပြန်တော့တရားမစုဘူးเนาะသူကပစ္စည်းတွေစုတာဟိုပစ္စည်းစုလိုက်ဒီပစ္စည်းစုလိုက်အဲပစ္စည်းတွေများလာတော့ရန်သူမျိုး၅ပါးနဲ့ဆက်ဆံတဲ့ဘုံဆိုင်ပစ္စည်းပါပစ္စည်းဆိုတာထိုက်သူသုံးသွားမှာပါပဲတဲ့ပစ္စည်းဆိုတာထိုက်သူသုံးသွားမှာပါလေဆိုတော့လေပြီးခဲ့တဲ့ရက်ကကျွန်မ share ထားတဲ့တရားလေးလေဒီကုသောတော့တော့ပါသေးတယ်လေပါချုပ်စရာတော့ဟောထားတဲ့ဟာလေဘဒူမြန်ကနာပြစ်တယ်လဲမသိဘူးရှင်နာပြစ်ပါဟမ်မနာပြစ်ဘူးလေအရှမ်းကောင်းတယ်나ကြည့်လိုက်ပါအဲ့ဒီမှာဆိုလဲလေအထူးတူပဲပြောထားတာဒီပစ္စည်းတွေအားတဲ့ဘလောက်များကဖြစ်လဲဆိုရင်ねမီးရလက်ခေါ်လဲပါသွားတာပဲတဲ့ထပြေးပါလားတဲ့မပြေးဘူးတဲ့တခိုးကခေါ်လဲပါသွားတာပဲတဲ့နော်အော်အော်အဲ့ဒါနဲ့လေကျွန်မဒီမှာလာချိတ်ဆက်နေတာအော်အော်ဆရာကောင်းတာဒီမှာကျွန်မဆူထားတဲ့ဟာလေးနဲ့ချိတ်ဆက်ပြီးအဲ့ဒီဆရာတော်ကြီးရဲ့တရားဆိုရင်အလုံးလုံးနေနေပဲဖွင့်ထားလိုက်တာနှစ်ခါပြန်သုံးခါပြန်လေးခါပြန်ဘာဖြစ်လို့ဒီနားလေးမိယူကလိုက်ဟိုနားလေးမိသွားလိုက်ပေါ့နော်အရန်ကိုရတာရှိရပေါ့နော်ဒါကြောင့်မလို့ဒီမှာရှိတဲ့ဓမ္မိတ်ဆွေတွေအဲ့ဒါလေးကိုဓမ္မမောင်နှမတွေအဲ့ဒါလေးကိုထပ်ပြီးတော့နားစေချင်ပါတယ်နော်နားကြည့်ပါကိုရှာတာကိုသုံးရမှာပဲလို့တွတ်ထားလို့မရဘူးတဲ့ပစ္စည်းကအမာခံမဟုတ်တဲ့အတွက်ကြောင့်မိုးသီးများအရေးပျော်ကြတယ်လို့ပဲအချိန်မီးပြက်ွက်သွားနိုင်တယ်တဲ့အဲဆရာတော်ကြီးကလည်းအဲ့လိုပဲဟောထားတာနော်ငွေတရားရရင်တရားတန်အကျိုးကိုပြီးမြောက်စေတဲ့အတွက်တရားတန်တကိုးတက်လာတယ်တဲ့နော်တရားတန်တကိုးတရားရှိရင်တရားတကိုးတက်တယ်နော်ဒါပေမဲ့အဲ့တရားနဲ့တန်တဲ့အန္တရာယ်ကိုလည်းပူပင်ကြောင်းကြရတယ်တဲ့အခုဆိုရှိလေအခုလိုမျိုးကျွန်မတို့ကတရားပြနေရလို့ပဲကျွန်မကတော့မြင်တာပဲအခုချိန်မှာဆိုကြည့်လိုက်အခုအရင်တုန်းကဒီအချိန်နေနေမဖြစ်ခင်ကရွှေစေးရွှေတစ်ချက်သားကို10သိန်းစတဲ့ရနေပြီးတက်လာလိုက်တာတဖြည်းဖြည်းအခုဆိုရင်ဘယ်လောက်လဲ30နဲ့3သိန်းနေ36သိန်းဖြစ်သွားတယ်เนาะဟုတ်တယ်မလားဆိုတော့ဒီကျွန်တော်တို့ရဲ့ပတ်စံအရင်တုန်းကအရင်တုန်းက10သိန်းဆိုတစ်ချက်သားဝယ်လို့ရတဲ့ဟာအခုဆိုရင်ဟိုလောက်ပဲရတော့မှာပေါ့တမတ်သားကြော်ကြော်လေးပဲရတော့မှာဒီအသေးပဲမဖြစ်သွားဘူးလား
อะไรจะมาเรื่องภาษาเนี่ยยี่เบี้ยวตัวเราไม่เอาละพี่เสียโอ้โหบริการมันแต่จริงอะย่อตัวเราไม่เอาละอะถ้าเขาเบี้ยวจะหน้าเป็นเนาะอ๋อนะพี่ว่าเรื่องชิ้นเฮ้ยเขาบีภาษาเนี่ยมีอะไรชิ้นเนี่ยอะไรชิ้นตรงนี้เวทอะไรชิ้นตรงนี้ชิ้นตรงนี้อะไรชิ้นตรงนี้เวทอะไรสุบาร์อ่ะชิ้นตรงนี้เวทอะไรสุบาร์เลยคู่น้าเลยมาตัวเยอะดีน้าเลยมาตัวเยอะคู่มาสุลุเออเส้นชาละปูอะไรจงบุล่ะมาดีมาดีดอลลาร์เป็นนะเจ้าเจ้าอาม่าดอลลาร์ช่วยนี่เป็นนะแต่มาปูล่ะอยู่ในตัวยังเป็นอาหารตะกุกอ่ะมีอ่ะล่ะมูจาล่ะมีที่สุดเลยสิเอ้มีดิตะโคดิกูสุดเลยสิเนี่ยกูจะไปอะไรเลยจะมาไม่ช่วยเองแต่เองโอ้ตะโคอ่ะแท้มาเวมีมวยท่าน่ะแท้มาเนี่ยพี่ดอกฮัลโหลมวยท่าน่ะมาม้าซิวไล่เนี่ยเอาไปตะโคไปอ่ะเลยตะโคไปอ่ะเลยไม่รู้บ่าวดามิวเนาะตะโคเลยชื่อเดียวมิวมิวบ่เนาะด่าเรียมูดี้ยีเปียวจ้าเดียวไปอะไรแต่เนี่ยอันเดียจ้ารถมีอะไรมาเลยจ้าวอะไรฮัลโหลขัดเลยจ้าเองกูวิทาสาระเลยอันเดียไปก่อนเดียวไม่พิบุล่ะด่าเรียป่าดีเนาะตุยปูเป็นจ้าวจ้ามูดีตัวเอป่าวอะไรแต่ขัดเรียมาจ้าวรถตัดที่มันมูมีบุมวยตัดเองอ่ะเลยตัดเองนั่นตะโคชัดชินจ้าเดียวตัดเองนั่นปูเลยปูกับอย่างนี้ว่าเลยเนาะดาลิโอดาลิโอเปียร์ถามว่าถ้าเสียเราจะบายีได้หรือว่าดาลิโอจะมาใจร้อนโลถ้าทำมาไม่สิริโอแชร์ไปได้บ้างเนาะอันนี้ได้ไหมชาแต่ชีตแม่พิสิมยาเลยยาลายีสายยาสายยาไทยแดนในตะกูมยายาลาดลูสายยาจังจับหรือว่าปูบันหรือว่าตัวลาบาร์เองกูเลยป้านั่นเลยมาสวาต้องได้ตลอดต้องสวยกว่ายาชิ้นยาบาลีเมย์ตุ้มยาเล่แท้แต่ละวีตงตัวบาลีเมย์บุ้งไซด์กูพี่นี่ด่ากูเลยโลกามากาลากันแต่เนี่ยอันนี้น่าเลยยารู้กงชิ้นวารีลูกไปงวยจูบปีสีไหนนะมุตะกูรีลูกไปงวยกูปีสีไหนเนี่ยมุดารีตะกูรีบ่เนาะสอดาเล่เลยมีสิ่งชิ้นมาย้ายมีนี่ยามละกูวันจีบีเปียบามันไม่เข้าดูไม่เอาละไอ้ตะกูชินี่ตรงอ่ะอะล่ะที่ยารู้ตะกูอุบมาคอมพานีตะกูเนี่ย CEO กูคอมพานีตะกูเนี่ย CEO อยู่ท่าแหละเนาะอภิเลยพี่ออตัวน้องนี่จ้ะตัวไม่ใช่หรอกแล้วส่วนปิ้นเซนอยู่ล่ะจ้ะတော့อ๋อบ้ามาไม่ผิดหรอกมาปิ้นเซนอัตตะกูยောက်ลาไปซุปิ้นเซนไม่อยู่จ้ะหรอล่ะไอ้นี่มาสိတ်ไม่ท้าได้ปิ้นเซนน่ะดิไม่ผิดปูล่ะปิ้นเซนน่ะดิโอ้อลุไม่รู้ย่าတော့อ้าเนี่ยไอ้ขาจ้ะတော့ตุ้ยတော့สိတ်ไม่ท้าตัดတော့တပည့်တပန်းနေအများကြီးနဲ့နေခဲ့တဲ့လူကတပည့်တွေမရှိတဲ့ခါကျတော့နေမတက်တော့ဘူးလေ။ဒါမျိုးတွေပါဖြစ်တယ်နော်။အဲ့ဒါကိုကြိုတင်ပြင်ဆင်ထားဖို့လိုတာပေါ့နော်။မမြဲတဲ့ဟာတွေဒုက္ခတွေဆိုတာတွေပေါ့။ဒါလေးကိုသိဖို့ပါ။သိဖို့ဆိုတာကသိထားပြီးသားဖြစ်ပါလိမ့်မယ်။ဒါပေမဲ့နာဘူးထမှန်သိပြီးတဲ့လူတွေကလည်းနာဘူးထမှန်တက်တလဲလဲလေးဖြစ်အောင်လို့ပါ။ဒါပေမဲ့ပတ်ဝန်းကျင်မှာအများနဲ့ဆက်ဆံရတာဖြစ်တဲ့ကအများကပေးထားရလဲဖြစ်တဲ့အန္တရာယ်ကြောင့်ကြောင့်မှုတွေတွဲကပ်ပါနေရပါပဲတဲ့။တမတ်ထားတဲ့ကာလအကန့်အသတ်ပြည့်လို့ရှိရင်သူ့အတူအလိုလိုလျှော့ကြသွားတော့ခဏငားထားတာနော်ခဏငားထားတာလို့ပြောတော့လေ Apple ရဲ့ Steve Jobs လေ Apple iPhone တွေ iPad တွေဟလာ laptop တွေဒီအရီဟလာလုတ်တဲ့ Steve Jobs ဆိုရင်အစောကြီးပဲတည်သွားတာရောပန်ကရီယာကင်ဆာနဲ့ဟုတ်တယ်နော်အချိန်တန်းတော့အကုန်လုံးမလုတ်ခဲ့ရထားခဲ့ရတာပဲမလားမခဲ့ရတာပဲသူပန်ဆာတဲ့ဟာတွေရောသူပါသွားလားမပါဘူးနော်ဒါကြောင့်မလို့ခန္ဓာနဲ့ပစ္စည်းရလဲအရေးကြုံရင်ဖက်ကိုယ့်ဘက်မရက်တည်ဘူးအာမလည်းမခံဘူးတောင်းလည်းမယူပါဘူးတဲ့ဒါကြောင့်ခန္ဓာလိုလက်ယုံပစ္စည်းစုနေုံနဲ့တော့အနေနဲ့တော့အနေလဲမရဲအသေးလဲမရဲပါเนาะဒါလေးလေအနေလဲမရဲဘူးအသေးလဲမရဲဘူးเนาะဘာဖြစ်လို့လဲဒါကြီးပစ္စည်းစုတိုင်းအောင်နဲ့တော့အကျိုးမရှိဘူးလေပစ္စည်းကိုဘာလို့အောင်အကျိုးရှိစွာအသုံးပြုရမယ်ပေါင်းနိုင်ရမယ်ပေါ့เนาะကြောက်မြဲကြောက်နေတာပါပဲဒီတော့လောကမှာပစ္စည်းတကိုးနဲ့အရှိန်အဝါကြာကြာနဲ့တည်တန့်ခိုင်မြဲအောင်ကောင်းကျိုးပြုစွမ်းရည်တွေပေါ်ထွက်ပြီးအဖိုးလက်တန်အောင်အမာခံစွမ်းအားတကိုးအစ်စ်လဲရအောင်တရားတကိုးကိုအေကန်စုရမယ်တရားတကိုးပဲအေကန်စုလို့ရမှာနော်တရားတကိုးပဲစစ်မှန်တဲ့ဟာဖြစ်မှာဖြစ်တဲ့အတွက်ကြောင့်မလို့တရားတကိုးကိုအေကန်စုရမယ်တရားစွမ်းအားကိုရမှကိုယ်ပိုင်တကိုးဖြစ်မယ်ကျွန်မတို့တည့်သွားလို့ရတယ်ရမယ်ကျွန်မတို့လည်းအတူပါမယ်တရားစွမ်းအားနေသလောက်တက်လာသမျှရုပ်ထုတွေကကြောက်เสียကောင်းသလိုတရားစွမ်းအားမြင့်မားသလောက်ရလာတဲ့ရုပ်ထုရည်သွေးတွေတောက်ပြောင်လာပါတယ်စိတ်အားထက်သန်စွာနဲ့စုဆောင်ထားတဲ့ကိုယ်ပိုင်တရားဆိုတာအရေးကြုံတိုင်းကိုယ့်ဘက်ကရက်တည်ပေးပါတယ်ကျွန်တော်တို့သိကန်နေရင်ဒါပဲလေ
อะไรอธามาได้พี่สิริมีอะไรทาร่าเองอะไรพงศ์ยี่เจ้านายพงศ์ยี่เตียลูกทาร่าพงศ์ยี่ทำมาอะไรพี่น้ากันทักมาเลยก็โอ้พี่น้าเสียร์การีนามเลยเด็กข้าจารอเลยเช่นพี่อาเจ้าอยู่บลูโลกมาเลยพี่อาส่วนเจ้ามาไปดับเช่นนี้อะไรน้อเสียมทาร่าเองนามีว่าชีดีด้าส่วนมาไข่มาลูกไข่มาข้าไข่มามาเสียชาร่าพี่ลามาเอ้ทารีมาลูรอบูลูพี่อันไหนเนี่ยสิพี่นี่มาลดชาร้านไหนมาเส้นบีมาเนาะเสียอาทิตย์ตอนนั้นสุสานอะไรอะไรยี่จูเรนกูไปกันอีกอามาขันนะพ่อกูเล่นมาทุบไปเลยเนาะนี่เป็นกูเล่นมาบ้าไปเลยเราจะมารู้ว่ากูดีมาลงนี่จ้าละจะมารู้เล่นมากังเอาญาติเจริญเลยเนาะทีลูกมีหน้าเท่านี้เลยฮะก็แต่แกส่วนทีลูกเส้นวิชาบูรังมาเลยว่าบูแต่แกส่วนทีลูกเส้นวิชาบูรังมาเลยบูทีลูกเส้นวิชาเราว่าทุกจ้าละไปพับลูเลยสโลชินฮะจะจ่อเลยเนี่ยจะมาเอตังเงินจีนไม่สุดเลยมั้งเอตังเงินจีนเดี๋ยวมาสิเดี๋ยวเชิญไลเอตังเงินจีนเชิญไลตัวบาริกแล้วเดี๋ยวเชิญเนี่ยกูว่ามันตัวเจ้ามูกูเนี่ยตัวเนี่ยมันดูเลยตัวเลยตัวยามาบังลูบังพับลูยาราสโลที่ลูมีเลยดีกว่าเนาะมันดูยาวเนาะยิ่งประมาณกูเนี่ยถ้าเชื่อมากว่าไลนี่บาร์เลยจะมาลูเดี๋ยวหาเลยถ้าจะอันนี้เยอะลูเตยเลยแต่แกที่มาเนี่ยสู้ซ้อมยันแล้วกูบอกเจ้าหนูถ้าเกิดพี่ชวนอาเด็ดชนะสิจีเนี่ยกูไปเล่าอุสารุพี่ป่าเลยจะมารู้ตียาเป็นสุดาตาเส้นมันพี่ป่าเลยสุริฮาลีบ้างเนาะทิ้งเสียรอโยเสียรอเนาะบารานาตีรีนันดาพี่คนตากันเย่ฮาลีบ้างดาลิโอจมาเชฟีดาวะทีฮาลีเนี่ยโอตียาเนี่ยเสียรออีป้าเจ้าเสียรอไปอ่านเนี่ยเลยก็รู้เลยใจเด็ดจังหวะดีเยอะไปด้วยมานาพี่ตายถ้าเลยที่พี่พี่ตายถ้าทำไม่รู้ที่มาชี้จังหวะที่ดูเช่นนี้จังหวะแชร์ลูกีดาบาชินน้องเสียรอยอะไรบาลูเลยสูรุชินก้าสีไหนก้าสีบาสังเกตมีสีไหนกว่านี่ไหนเนี่ยกังเอาหนี่ไหนจะหนีบาร์เลยมีมูลามติวิชินดีเจมาเลยยันพี่สูงเช่นนับไปไหมสาเลมสาบูเอ็งยี่สูเลยเอาไม่หมดเลยมีมูลามติอยู่เนาะไอ้ลูกอยู่ไม่รู้อะไรโอเคไอ้ลูกไอ้ลูกลูกอยู่อะไรสาวนี่เลยเลยสาวนี่อ่ะพี่ทักแกได้เลยอะไรตัวเอ๊ะอะไรเสียเราอยากฮอกแกราพี่ได้ข้าใจเลยเสียเราอีฮอร่าเรทมาชีดีเลยชีดนาทายดูดีลูตีลาเลยลงเนี่ยข้าใจชีดนาเรียตู้ลูลูเจ้าลายอะไรเด้อโมกงมาตัวพี่ตู้เสียมันลูกไอ้ชีดนาเรียเจ้าลายสุดเลยจะมาดาวเชลว่าจริงอะไรบาลเลสุดเลยกูดูเรียมีอะไรเนี่ยเลยจะมาสิโอ้ยชาวลาเนี่ยเจตนาดีสิอะไรไม่รู้มาแต่มาเสียรู้ข้อเรื่องข้าเจ้าอ้าวท้าเบ้แล้วใครเรียกใจทุกทุกสันสันเลยมาแต่มาชาวบ้านเนี่ยเจตนาดีชาวลาดีสิเย่ถ้าจะมึงรู้ที่มาสิเลยถ้ามาไม่สุดที่มาสิเลยเจ้าสุดเชนิโอได้จะมาญาติลูกญาติเชนเนี่ยถ้าจะมึงรู้ถ้าเรื่องอะไรทีมิตาปูเรฮาเลยมาแต่มาเข้ามาเลยตัวเนี่ยวิเดข้าเจ้ามีอะไรมีอะไรเลยพี่เรื่องข้าเจ้าจะมาเอาสักการะลุยงจีบาร์เลยที่มันที่เย่จะมาเย่ถ้ามาไม่สวยอะไรจะมาลงรูปเลยลูนายลูเสียชีได้หมอเนาะจะมาส่วนมีอะไรอย่างติ้งสุดดาวบับลูเลยสุดเลยสุดดาวติ้งเสกับเพียงเลยก็ลงเจ้าลาลูเลยเจ้าลาเรข้าเจ้าคุณาลงมือเลยพี่เรามาลาพี่สี่เรามาลายเลยอันเดียมาเลยเนาะส่วนเรข้าเจ้าเลยสีบ่ายเรียอมีบาซิลูเลยจะมาสุดดาวบับลูเลยสีบ่ายเรียอมีเนี่ยข้าเจ้าเลยลูอ่ะเชียงไม่ยาวดีดูนี่ตัวติ้งของเราเลยเบลีบาเปลูเลยสูสีอะไรโอเคนะเลยยังก้องเนี่ยอะไรเลยน้าบีบ้าลูกจะมา request ลูกบาร์เลยน้าทุกคนอ่ะด่าลีลีพี่สาวเลยพี่สาวเลยโอ้ปูบีเมย์ว่าเลยโอ้ทับบงเลยปูบีมาเมย์ยังก้องมาเลยพี่สาวเองนั่นเมียสีอะไรอุจจริกาเลยจะมาเจสุชิมาเบจะมางานเช่าทันเราเดียพี่สาวดีเนี่ยจีเกเรดูชิบาร์เลยพี่สาวดีอ่ะบาลีเลยสูชิมอนจีเนี่ยแก่ยิ่งชิมอนาแก่ยิ่งละถ้าทางก็ชิมอนาแก่ยิ่งละลูกพี่อะไรได้ขาดเราเนาะแต่คุณอาจะมารูปพี่จ้าเลยกูดูรีทูเดย์พี่ว่าได้ขาดเราถ้าเราก็เราชินสายไม่หาถ้าในดูแบบที่เสียรอยอันเนี่ยตัวใต้ในเบียนอยู่ใต้ในเบียนได้ขาดเราเลยจังหวะเอ็ดีโอสุดเลยมาพัฒน์เนี่ยส่วนพี่บ้ามาลูกมันเลยส่วนพี่บ้าจังหวะเอวยาวปุ๊บไปไหมเนาะขอบิลาแล้วก็เราชินสายจ้าไหมแล้วก็นั่นลูกพี่อะไรได้ขาดจารอแล้วก็นั่นสิบป้าสี่เอซูระตีจ้าทำไปไม่รีลูเรียรีสู้แล้วก็นั่นมาแต่แกแล้วก็นั่นลูกจ้าเลยเนาะแต่แกก้าวงาเลยลีบ้าสี่เนาะลาบ้าพี่สี่โอซามยามยาเจียเลย
อะไรล่ะลูกเรามีเนาะเจ้าตาช่วยอันปมยาจีอะไรถ้ากันเลยลูกเรามีเนาะชิมุขยานเลยกูเสียชนะอะไรถ้าลูกเรามีสุราลูเรียติมติจาวสู้เรามาเลยพี่ซีมิชิบูซีเอเนมาช่วยอันมิชิมาก็ยังแข็งมาอ่ะกูเสียซีเอเนมาลูที่จ้าเลยถ้าไปเมื่อช่วงวันว่าลูกเรามีสุราสิบป้าสิเออะกาวเลี้ยมิวอะโซเลี้ยมิวบ่เนาะเอริมาช่วงวันกับพาลีพี่เอาเจนเลยสุราลูกเรามีอันเนี่ยบัตรได้ข้าจ้าลูเชียนเลยအစိုးလောကရံနေရာနှိမ့်ဆက်လိုက်ဒေါသတန်နေထွက်လာကြတယ်တဲ့နော်လောဘတန်နေအဲ့လားအကောင်းလောကရံကနှိမ့်ဆက်တဲ့ခါကျရင်ကောင်းတာတွေဖြစ်တဲ့ခါကျတော့လောဘတန်နေထွက်လာကြတယ်ဒီအတန်တွေနဲ့ပဲလောကကြီးကစူနေတာပါတဲ့အဲ့လိုစိုးတာစိုးတာတွေ့လို့ရှိရင်စိတ်တိုတယ်ကောင်းတာတာတွေ့တဲ့ခါကျရင်ကျွန်တော်တို့ကတာတာရတယ်လေနော်ဟာလားပစ္စည်းဥစ္စာရတယ်လက်လာပါပေါ်များတယ်ချွေရံသိမင်းဟာလားအပေါင်းအသင်းတွေများတယ်ဆိုရင်အာကျွန်တော်တို့ကဒါကိုတာရတတ်ကြတယ်လေလောကရံဒါဆိုရင်လောကရံကိုရှုံးပေးလိုက်ရပြီတဲ့လောကရံဆိုတာရှောင်လို့မရဘူးရင်ဆိုင်နိုင်အောင်ပဲကျွန်တော်တို့စူးစမ်းရမှာဖြစ်ပါတယ်တဲ့ဘာနဲ့တူလဲဆိုရင်ဆောင်းခါကိုရှောင်လို့မရတယ်လို့ပဲဆောင်းဆိုလို့ရှိရင်ဘာလို့လဲနွန်းနွန်းထွေးထွေးနေနေအောင်စူးစမ်းတာပေါ့အခုမိုးရင်းဆိုတော့မိုးနဲ့ပဲနှိုင်းရှင်ပြီးပြောလိုက်မယ်မိုးတွင်မိုးရွာတာပဲလေဒါကိုကျွန်တော်တို့မိုးမဆူအောင်မိုးကနိုင်အောင်မိုးတဟလာကိုကိုဟိုကာကွယ်လို့ရအောင်ရေကြီးတယ်ဆိုရင်ဒါရေမကြီးအောင်ဘယ်လိုလုပ်မလဲညောင်းပေါ်ပေးမယ်ဟလာညောင်းမှာစို့နေရတယ်ဒါမှမဟုတ်ရင်အိမ်အောင်မြင့်မြင့်လေးလုပ်မယ်ဒီလိုတွေမလုပ်ရအောင်လားဒီလိုပဲလူတွေဟာတယောက်နဲ့တယောက်နဲ့မတူညီဘူးရုပ်ရည်ပိုင်ဆိုင်မှုညာရည်ညာသွေးဘာမှမတူဘူးဒါပေမဲ့ရုံဏတို့ရဲ့အစုဝေးခြင်းကတော့တူညီနေကြတယ်တင်းညိုင်းသွားတာကတော့တူနေကြတယ်ကျမတို့တေမာမတူနေဘူးလားတူတယ်လေဟုတ်တယ်မလားကျမတို့တေကြမှာပဲယုံနဲ့နံနဲ့တဘာဝချင်းမတူကြဘူးယုံနဲ့နံနဲ့ကတဘာဝချင်းမတူကြဘူးယုတ်ကဖောက်ပြန်တယ်နံကအာယဝုတိတယ်တစ်ခုနဲ့တစ်ခုနဲ့မတူဘူးဒါပေမဲ့အိိစဒုက္ခအနတ္တဖြစ်တာချင်းတော့တူညီပါတယ်အစိုးလောကရံနဲ့အကောင်းလောကရံဆိုတာအပေါ်ယံကြည့်ရင်တော့မတူပါဘူးအလုံးကွာချားတယ်ဒါပေမဲ့မမြဲကြတာချင်းကတော့အတူတူပါပဲလူတွေကမတူတာတွေကိုပဲပြောနေကြတယ်တူတာတွေကိုသတိထားမိကြဘူးကောင်းတဲ့လောကဓာတ်ပဲဖြစ်ဖြစ်ဆိုးတဲ့လောကဓာတ်ပဲဖြစ်ဖြစ်အလွန်တူတောင်းတဲ့အခိုက်အတန့်သဘောမျှလေးတွေတစ်ခုပြီးတစ်ခုဖြစ်နေတာပါပဲဘယ်လောကဓာတ်မှာတည်မြဲနေတာမဟုတ်ပါဘူးတဲ့ဘယ်လောကဓာတ်ကိုမှစုပ်ကိုင်လို့လည်းမရပါဘူးတွေ့ကြုံယုံမျှပါပဲဒီလိုသိတာဟာပညာဖြစ်ပါတယ်ပညာရှိမှလောကဓာတ်ကိုရင်ဆိုင်မှာရင်ဆိုင်နိုင်ပါမယ်မမြဲမတည်မြဲမှုကိုသိတဲ့ဉာဏ်ပညာဟာလောကရံယောဂအတွက်အစွမ်းထက်ဆုံးဈေးဖြစ်ပါတယ်ပညာဟာဘလောက်အစွမ်းထက်တော်လဲတတိမရှိဘဲနဲ့တော့မဖြစ်နိုင်ဘူးဖြစ်ပေါ်လာသမျှတို့ရဲ့အပေါ်မှာတတိထားနေခြင်းအဖြစ်အမှန်သိတဲ့ပညာကိုရနိုင်ပါတယ်တစ္ဆာရွှေစီစီကနေပြောကျွန်တော်ဒါလေးကြိုက်လို့ဓမ္မဒါဓမ္မမိတ်ဆွေတွေကိုရှယ်ပေးတာဖြစ်ပါတယ်ကျွန်မရဲ့ကျေးဇူးရှင်လေးเนาะဒါလေးကကောင်းလို့ကျွန်မကဆုတောင်းပေးခြင်းဖြစ်ပါတယ်ဒီနေ့အတွက်တော့ဒီနေ့အတွက်တော့ဟုတ်ကဲ့ရပါတယ်အတန်မကြားရဘူးလို့ပြောရဲရှင်ဟုတ်လားကျွန်မအတန်မကြားရဘူးလားရှင်ကြားရပါတယ်ဟောမမမိုးတန်လေးနည်းနည်းချက်ကြည့်ပါအောင်เนาะအတန်ဟုတ်ကဲ့ဟုတ်ကဲ့ကြားရပါတယ်ဟုတ်ကဲ့ပါရှင်ဟုတ်ကဲ့ပါဟုတ်ဟုတ်ကဲ့ပါအခုကျမတို့ဒီမှာအာဒါလေးကကျမတို့ရဲ့ဟိုပါနော်လောကရံကိုမဖြစ်မနေရင်ဆိုင်ရမယ့်ဟာတွေဒါတွေပါအခုဒီနေ့ပြောလိုက်တဲ့ဒီဟာလေးကလေဒီအပိုင်းလေးပေါ့နော်ကုသိုလ်တုံးတွေစုမယ်ဆိုတာရဲ့လောကရံဆိုတဲ့ဟာလေးကိုလေဒါလေးကိုကြိုက်တယ်ဆိုရင်ပြောပါကျွန်တော် screen shot လေးပို့ပေးပါမယ်နော် group ထဲကိုလေလိုချင်တယ်ဟုတ်ပို့ပေးမယ်နော်။ဟောတကယ်လို့ညာအချိန်ရရင်လေလေဆရာတော်ကြီးရဲ့တရားလေးကျမပို့ထားတာလေးရှိပါတယ်အဲ့ဒါလေးလေငါပေးပါလို့ကျမ request လုပ်ပါတယ်ရှင်တော်တော်ကောင်းလို့ပါတော်တော်ကောင်းလို့ပါဒီအချိန်ရလဲခံတယ်ရှင်၈နာရီ44ဖြစ်သွားပြီကျမတို့ဟောလာဟောအသက်လေးရှူပြီးတော့နော်ဟောညင်အောင်ညင်အောင်အသက်လေးရှူပြီးတော့တရားလေးခံ